ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܟܢܘܫܬܐ ܕܡܪܕܘܬܐ ܟܠܕܝܬܐ ܝܠܗ ܚܕܐ ܡܢ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، ܡܢ منظمات المجتمع المدني، ܕܟܐ ܡܩܪܒܐ ܚܘܦܛ̈ܐ ܦܪ̈ܝܫܐ ܘܡܫܚܠܦ̈ܐ ܘܐܦ ܬܫܡܫܝܬ̈ܐ ܡܫܚܠܦ̈ܐ. ܘܠܦܘܬ ܚܕ ܡܢ ܢܝܫ̈ܐ ܕܐܗܐ ܚܘܪܙܐ، حسب أحد أهداف هذا البرنامج ܘنهج ܕܝܗ، ܕܡܝܬܚ ܒܗܪܐ، نسلط الضوء، ܥܠ ܫܘܬܐܣ̈ܐ ܘܡܛܟܣܝܬ̈ܐ ܡܫܚܠܦ̈ܐ، مختلف مؤسسات ومنظمات، ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܥܠ ܕܐܗܐ ܡܣܬܩܒܘܠܐ ܝܘܚ ܐܕܝܘܡ ܝܘܡܐ ܓܘ ܕܐܗܐ ܚܠܩܬܐ ܚܕ ܡܢ ܡܫܬܐܠܢ̈ܐ ܡܝܩܪ̈ܐ ܐܝܟ ܡܡܬܠܢܐ ܕܣܝܥܬܐ ܡܕܒܪܢܝܬܐ ܕܐܗܐ ܟܢܘܫܬܐ، ܟܕ ܥܡܢ ܝܠܗ ܡܝܩܪܐ صباح شمايا، ܡܡܬܠܢܐ ܕܣܝܥܬܐ ܡܕܒܪܢܝܬܐ ܕܟܢܘܫܬܐ ܕܡܪܕܘܬܐ ܟܠܕܝܬܐ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ صباح ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܟܒܝܪܐ ܗܘܝܬ ܒܣܝܡܐ، ܘܐܢܐ ܒܦܪܝܫܘܬܐ ܕܐܝܩܪܐ ܬܐ ܟܠܘܟܘܢ ܕܐܕܝ ܠܩܕ ܟܘܕܝܬܘܢ ܡܢܝ، ܟܒܝܪܐ ܗܘܝܬܘܢ ܒܣܝܡܐ. ܗܘܝܬ ܒܣܝܡܐ ܪܒܝ، ܐܝܐ ܘܠܝܬܐ ܕܝܢ ܝܠܗ ܘܢܝܫܢ ܝܠܗ، ܣܒܪܢ ܝܠܗ ܕܡܩܪܒܚ ܚܕܟܡܐ ܡܢܗܪܝܬ̈ܐ، ܚܕܟܡܐ شروحات، ܚܕ عرض ܒܘܬ ܟܢܘܫܬܐ ܘܚܘܦܛ̈ܐ، نشاطات ܕܝܕܗ. ܥܠ ܕܐܗܐ ܫܘܐܠܐ ܩܕܡܝܐ، السؤال الأول، ܝܠܗ ܪܒܐ ܥܝܕܝܐ، تقليدي جدا، حيثيات ܕܫܬܐܣܬܐ، تأسيس، ܟܢܘܫܬܐ ܕܡܪܕܘܬܐ ܟܠܕܝܬܐ، ܝܥܢܝ ܐܡܪܚ ܣܢܝܩܘܝܬ̈ܐ، ܣܒܒ̈ܐ، الحاجة والأسباب، ܐܝܡܐ ܘܐܝܟܐ، متى وكيف. بصراحة ܚܕܟܡܐ ܐܡܪܢ ܚܪ انتفاضة، وضع ܐܟܐ ܓܘ إقليم كردستان ܒܘܕܠܗ. 1991. 91. ܚܪܝܐ ܓܗܬܐ وضع بعد ܠܐ ܝܗܘܐ ܨܦܝܐ، خاصة ܒܝܢ ܕܐܢܝ ܬܪܝ ܓܒ̈ܐ ܪܒܐ ܕܐܢܝ ܕحكمي ܠܗ إقليم كردستان. ܚܪ ܡܐ ܕܒܪܐ ܠܗ استقرار، انتخاب مجلس. ܐܩܠܝܡܐ ܦܝܫܠܗ ܦܪܝܩܐ ܡܢ ܫܘܠܛܢܐ ܕܚܘܟܡܐ ܕܕܥܒܪ ܕܒܓܕܕ. ܚܠܨ ܠܗ ܡܢܗ، ܘܫܘܪܐ ܠܗ ܒܪܐ استقرار ܘܐܡܪܚ ܚܝܘܬܐ ܚܕܬܐ. ܚܕܬܐ ܓܘ ܕإقليم. ܒܪܐ ܠܗ انتخاب أول برلمان إقليم كردستان. ܒܢܝ̈ ܥܡܢ ܗܘܐ ܠܗܘܢ ܓܘ ܕܐܝ برلمان، ܦܝܫܠܗܘܢ أعضاء ܓܘܗ. ܬܡܐ ܒܪܐ ܠܗ ܚܕ حركة ܒܝܢ ܕܟܠܗ ܐܢ مكونات ܐܝܬ ܗܘܐ ܓܘ ܕبرلمان. ܦܝܫܠܗ حاجة، ܚܕ نفس ܫܩܠ ܠܗ ܒܢܝ̈ ܥܡܐ ܕܝܢ، ܕܗܘܐ ܠܗ ܐܘܢܫ دور ܒܓܢܢ ܐܚܢܢ ܟܕܘܟ. ܣܘܪ̈ܝܐ عموما ܓܘ ܕعراق، ܓܘ ܕإقليم كردستان، ܐܝܬ ܚܕ دور ܪܒܐ ܓܘ ܕܟܒܝܪܐ ܡܢܕܝܢ̈ܐ، وخاصة ܓܘ ܕقسم الثقافة. أكثرية مثقفين ܥܬܝܩ̈ܐ، ܘܐܚܢܝ ܥܕܐܝ، أصحاب الحضارة ܝܘܚ، حضارة بابل، سومر، آشور ܘبابل، ܠܐ ܝܘܚ قصة. ܬܡܐ ܒܪܐ ܠܗ مطالبة ܕܒܢܝ̈ ܥܡܢ ܗܘܐ ܠܗܘܢ ܚܕ دور ܟܒܝܪܐ ܓܘ ܕأمور ܐܢܝ ܕܟܒܝ ܠܗܘܢ. ܡܢ ܕܘܓܢ ܚܕ ܡܢܝܢܐ ܡܢ ܓܘܢܩ̈ܐ ܓܘ ܕܥܢܟܒܐ ܟܬܒ ܠܗܘܢ ܚܕ مذكرة ܬܠܐ ܕمحافظ أربيل ܗܝܓܗ، ܡܝܩܪܐ ܐܪܡ ܚܣܝܠܐ، فرنسا حريري ܝܗܘܐ. ܟܡ ܩܕܡܚ ܠܗܘܢ ܐܚܢܝ ܒܘܫ ܡܢ ܐܪܒܥܐ ܘܬܠܬܐ ܫܡܢ̈ܐ ܐܝܬ ܗܘܐ ܓܘ ܕܩܡܐ، ܚܕ ܡܢܗ ܐܢܐ ܝܘܢ ܡܢ ܕܐܝ مجموعة. ܩܘܕܡ ܠܢ طلب، ܐܡܝܪܢ ܐܚܢܝ ܗܡ ܟܒܘܚ ܗܘܐ ܠܢ ܚܕ جمعية ثقافية ܒܫܡܐ جمعية ثقافة كلدانية. ܒܪܐ ܠܗ ܚܕ فترة التسمية، ܠܫܡܐ. ܐܝܬ ܗܘܐ معارضة. ܕܘܪܫܐ ܒܘܬ ܫܡܐ، ܕܘܪܫܐ، نقاش، جدال، ܐܝܬ ܗܘܐ. أخيرا ܡܚܘܣܝܐ ܪܒܝ فرنسا ܐܡܝܪܗ ܒܟܝܦܘܟܘܢ، ܡܕܡ ܕܐܚܬܘܟܘܢ ܟܒܝܬܘܢ ܐܝ ܫܡܐ، ܡܘܬܒܘܢ ܐܝ ܫܡܐ. ܗܝܓܗ ܚܕ ܒܝܪܚܐ 12 ܒ98. 98. 98. إعلان ܥܒܕ ܠܢ ܓܘ تأسيس جمعية الثقافة الكلدانية ܓܘ ܕܥܢܟܒܐ. ܪܒܐ ܨܦܝܝ. ܐܢܝ ܝܗܘܐ حيثيات التأسيس. ܐܢܝ حيثيات التأسيس. ܡܠܘܐܐ ܕܫܡܐ ܪܒܝ، ܐܚܢܢ ܟܘܕ ܐܡܪܚ ܐܚܢܢ ܥܡܐ ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܚܢܢ ܡܝܩܪܚ ܟܠܢ ܫܡܢ̈ܐ. نعم. ܘܟܠܗ ܝܠܗ ܫܡܢ̈ܐ ܬܫܥܝܬܢܝ̈ܐ. ܗܪ ܕܗܝ ܥܕܢܐ في نفس الوقت ܒܪܝܢܬܐ ܝܠܗ ܕܗܘܐ ܠܗܘܢ ܕܝܠܢܝܘܬܐ، خصوصيات ܕܓܢܝܗܝ. ܝܘܚ ܚܕ ܥܡܐ، ܝܘܚ ܚܕ ܬܫܥܝܬܐ، ܝܘܚ ܚܕ ܡܪܕܘܬܐ، ܝܘܚ ܚܕ ܝܪܬܘܬܐ. ܪܒܐ ܨܦܝܝ ܪܒܝ. ܦܩܕ، ܒܥܝܬ ܐܡܪܬ ܡܢܕܝ؟ ܝܥܢܝ ܐܢܐ بصراحة ܓܝ ܐܡܪܢ ܠܘܟ، ܝܥܢܝ ܐܢܐ ܐܝܬ ܗܘܐ ܬܚܡܢܝܬ̈ܐ ܕܓܢܝ، ܐܝܬ ܗܘܐ ܠܝ خصوص ܕܓܢܝ. ܐܝܘܐ ܐܢܐ ܚܕ ܫܡܐ ܬܐ ܟܠܢ جمعي ܗܘܐ ܠܢ ܓܘܗ. ܕܟܠܢ ܗܘܚ ܒܓܘܗ. لأن ܐܚܢܝ ܠܝܬܢ ܓܘ ܕܟܠܗ ܥܠܡܐ، ܓܘ ܕܟܠܗ ܕܘܢܝܐ، ܬܠܬܐ قوميات ܚܟܝ ܓܘ ܕܚܕ ܠܫܢܐ. ܐܚܢܝ ܟܠܢ ܚܕ ܠܫܢܐ ܚܟܘ. ܐܢ ܐܬܘܪ̈ܢܝܐ ܝܘܚ، ܐܢ ܣܘܪ̈ܝܢܝܐ ܝܘܚ، ܐܢ ܟܠܕܢܝܐ ܝܘܚ. ܝܥܢܝ ܡܢ ܕܘܓܢ ܐܝܬ ܗܘܐ ܟܒܝܪܐ تحفظات ܠتسمية، ܕܠܐ ܒܪܐ ܚܕ ܪܚܘܩܐ ܒܝܢ ܕܐܢܝ ܫܡܢ̈ܐ ܕܒܢܝ̈ ܥܡܐ ܕܝܢ. ܡܢ ܕܘܓܢ ܘܚܪܝܬܐ ܒܣ ܐܝܬ ܗܘܐ قسم ܚܣܟܘܕܝ ܗܘܐ، ܝܥܢܝ ܐܕܝܐ ܐܘܡܢܝܬܗ ܝܗܘܐ ܕܫܡܐ ܦܐܫ ܒܣ ܫܡܐ ܨܦܝܝ ܪܒܝ، ܝܥܢܝ ܡܝܩܪܘܬܘܟ ܘܒܐܬܘܟ ܐܠܗ ܓܘ ܕܐܘܐ ܣܘܕܐ، ܓܘ ܕܐܘܐ حوار. ܡܢ ܝܘܡܐ ܩܕܡܝܐ ܕܡܘܬܒ ܠܘܟ ܓܘ ܒܠܘܟ ܡܫܬܐܣܬܐ ܕܐܝܐ ܟܢܘܫܬܐ، ܐܡܝܪܘܟ ܐܢܬ ܘܚܕ ܡܢܝܢܐ ܟܡܐ ܝܗܘܐ، 35، 34، 35. 34. ܐܝܟ ܕܘܪ ܓܘ ܒܠܘܟܘܢ ܝܗܘܐ إنه ܐܝܐ ܟܢܘܫܬܐ ܬܘܝܐ ܩܐ ܟܠ ܥܡܢ، ܟܠ ܐܢܝ ܫܡܢ̈ܐ. ܚܘ ܠܐ ܐܝܬ ܗܘܐ ܠܘܟܘܢ ܚܕ، ܐܡܪܚ ܠܗ، ܚܝܪܬܐ ܥܝܩܬܐ، نظرة ضيقة إنه فقط ܬܘܝܐ ܩܐ ܕܐܝܐ تسمية. أكيد ܝܗܘܐ ܦܬܝܚܬܐ ܬܐ ܟܠܗ نشاطات ܬܐ ܟܠܗ ܕܐܢܝ ܫܡܢ̈ܐ، ܣܒܒ ܚܕ شعب ܝܘܚ. ܐܢ ܗܘ اطلاع ܥܒܝܕܐ النظام الداخلي للجمعية، فقرة أولى من النظام الداخلي كامل، جمعية الثقافة الكلدانية تعني بثقافة الكلدان وجميع الناطقين بالسريانية. ܝܥܢܝ ܟܠ ܐܢܫܐ، ܟܠ ܣܘܪܝܝܐ ܐܝܬ حق ܗܘܐ عضو ܓܘ الجمعية. ܡܢ ܕܘܓܢ ܝܥܢܝ ܐܚܢܝ خلال ܐܝ فترة ܪܒܝ، ܐܚܢܢ ܥܒܝܪܢ ܓܘ ܚܕܟܡܐ ܕܝܠܝܬ̈ܐ ܠܐ ܝܘܢ ܚܫܝܒܐ ܐܘܪܚܐ ܓܘܗ. ܐܝܢܐ ܡܐ ܛܡܐ ܫܦܝܪ ܒܕܥܬܝܕ ܐܢ ܥܒܕܝܬܘܢ ܬܢܝܬܐ ܕܚܝܪܬܐ، إعادة نظر ܒܕܐܘܐ مصطلح الناطقين بالسريانية، ܣܒܒ ܠܐ ܝܠܗ ܪܒܐ ܕܘܙܘܬܐ يعبر عن شعبنا. ܠܐ ܝܠܗ مرغوب. ܠܐ ܝܠܗ مرغوب. ܐܢ ܬܚܪܬ ܫܢܬܐ ܕ72 ܐܝ حكومة، بالضبط. حقوق الناطقين بالسريانية، ܝܥܢܝ ܩܡ ܡܣܒܪܢ. ܠܝܬ ܗܘܐ ܫܡܐ، ܠܝܬ ܗܘܐ ܫܡܐ ثابت، صح. ܟܡܐ ܛܡܐ ܫܦܝܪ، ܐܚܢܢ ܐܝܬ ܠܢ ܫܡܢ̈ܐ ܬܫܥܝܬܢܝ̈ܐ، كبير ܝܠܗ. ܫܡܐ معروف ܝܠܗ ܝܕܝܥܐ. ܪܒܐ ܨܦܝܝ ܪܒܝ، ܕܠܐ ܥܒܪܚ ܓܘ ܕܐܢܝ ܕܝܠܝܬ̈ܐ ܕܠܐ ܝܗܘܐ ܓܘ ܒܠܝ. ܐܚܟܝ ܐܢܢܩܝܬܐ ܝܠܗ ܕܡܢܗܪܚ ܡܢ ܫܘܪܝܐ إنه ܐܗܐ ܟܢܘܫܬܐ ܦܬܝܚܐ ܝܠܗ ܬܪܥܢܐ ܩܐ ܟܠ ܒܢܝ̈ ܥܡܢ، ܟܠ ܕܐܢܝ ܫܡܢ̈ܐ. ܨܦܝܝ ܪܒܝ، ܗܕܝܐ ܚܕ ܡܢܗܪܬܐ، ܚܕ شرح ܒܘܬ ܣܝܥܬܐ ܡܕܒܪܢܬܐ، هيئة إدارية، ܘܒܘܬ ܣܝܥܬܐ ܓܘܢܝܬܐ، ܐܡܪܚ الهيئة العامة، إنه ܡܢ ܟܡܐ تتكون، ܡܐ ܝܠܗܘܢ ܫܪ̈ܛܐ ܕانتماء، ܡܐ ܝܠܗܘܢ ܫܪ̈ܛܐ ܕترشيح، ܓܒܝܬ̈ܐ ܟܠ ܟܡܐ ܗܘܝ، ܝܥܢܝ ܕܐܟܝ ܝܠܗ ܐܢܝ هيكليات إدارية. حسب ܕܡܘܬܒܐ ܝܠܗ النظام الداخلي، ܚܪܬܐ ܓܢ ܒܬ ܐܡܪܢ إعادة ܒܥܒܕܢ ܬܢܝܬܝ، نظام داخلي ܕܝܢ بحاجة للتعديل، تعديل كبيرة، فقرات ܐܢ ܐܚܢܝ ܒܘܩܬܐ ܡܘܬܒܐ ܝܘܚ. لأن ܒܓܢܘܟ ܟܕܬ، ܟܠ نظام داخلي كبداية تأسيس ܚܕܬܐ ܟܐ ܗܘܐ ܒنواقص، ܟܐ ܗܘܐ ܒثغرات. الهيئة الإدارية ܡܢܝܢܐ ܬܫܥܐ ܗܕܡ̈ܐ ܝܠܗ. ܡܢ ܬܫܥܐ أعضاء، ܡܢ رئيس ونائب رئيس، ܡܢ محاسب ومدير إدارة، ܘܐܢܝ ܚܢܓ أعضاء ܡܫܬܐܠܢ̈ܐ ܕنشاطات ܚܢܓ. نشاطات ܟܦܝܫܝ. ܘܡܢ هيئة العامة. شروط الانتماء ܠجمعية بسيطة جدا. في البداية ܐܡܝܪܢ ܗܘ ܕܗܘܐ ܠܗ شهادة سادس ابتدائي، ܒܣ ܗܘܐ ܠܗ إلمام ܓܘ ܕأدب وثقافة وفن، ܡܢ حقه ܝܠܗ انتساب ܥܒܕ إلى جمعية الثقافة الكلدانية. ܐܝܟ ܣܝܥܬܐ ܓܘܢܝܬܐ، هيئة عامة. هيئة العامة. نعم، بس ومع هذا، ܐܝ ܡܢܕܝ ܦܝܫ ܠܗ استغلال ܥܒܝܕܐ. لأن جمعية الثقافة ܡܢ ܟܐ ܝܠܦ ܓܘܗ، ܡܢ ܦܐܫ عضو ܓܘܗ ܒهيئة العامة؟ ܐܢܝ ܕܝܠܗ ܡܚܒܛܢ̈ܐ ܕܡܪܕܘܬܐ ܘܣܦܪܘܬܐ، مهتمين، ناشطين. بالفعل. يعني النخبة الأدبية والثقافية والفنية ܐܢܝ ܟܐ ܝܠܦܝ ܓܘܗ. ܒܣ ܠܐ ܚܕ شخص ܠܝܬ شهادة ܘܠܝܬ إلمام، ܟܘ ܡܢܕܝ ܠܐ ܐܬܐ ܦܐܫ عضو. معلومات عامة، ܒܠܟܐ ܒܪܝܐ ܠܗ ܚܕܟܡܐ ثغرات ܒܐܝ ܡܢܕܝ. ܘܟܐ ܒܚܘܫ بصراحة ܐܚܢܝ، ܝܥܢܝ تعديل ܥܒܕܚ ܗܘܐ ܠܗ ܐܝ ܡܢܕܝ، ܒܣ مع هذا ܠܐ ܒܪܝܐ ܠܗ. ܪܒܝ، ܐܘܐ تعديل، ܐܘܐ ܬܘܪܨܐ ܝܠܗ ܡܢ صلاحيات ܕܣܝܥܬܐ ܡܕܒܪܢܬܐ إدارية، ܝܢ ܣܝܥܬܐ ܓܘܢܝܬܐ الهيئة العامة، ܝܢ ܓܪܓ ܥܒܕܝܬܘܢ ܚܕ اجتماع موسع، ܝܢ ܕܐܟܝ، ܡܢ صلاحيات ܡܢܝ ܝܠܗ؟ ܐܘ حسب نظام داخلي لازم اجتماع موسع، ܘܫܩܠܚ أكثرية الأصوات من الهيئة العامة، ܗܝܓܗ ܬܒܪܐ تغيير ܓܘ ܕܐܕܝܐ. ܒܣ ܒܓܢܘܟ ܟܕ ظروف ܐܟܐ بين المد والجزر، ܠܐ ܝܗܘܐ ܨܦܝ، ܝܥܢܝ ܐܝܬ ܗܘܐ مشاكل كبيرة. فترات ܚܙܚ ܗܘܐ ܠܗ ܐܚܢܝ جمعيا، فترة من فترات بداية التأسيس، ܡܚܪܬ 2000، ܐܝܬ ܗܘܐ ܠܢ إمكانية مادية، بدعم من وزارة المالية، من حكومة الإقليم، وبدعم من، ܠܐ ܡܢܫܚ ܪܒܝ ܣܪܟܝܣ دعم ܟܐ ܥܒܕ ܠܢ. ܡܝܩܪܐ ܣܪܓܝܣ ܐܓܓܢ ܝܗܘܐ وزير ܕܡܠܝܘܬܐ. ܝܥܢܝ ܐܝܬ ܗܘܐ ܠܗ دعم، ܝܥܢܝ، ܡܢ ܚܟܘܟ ܠܗ بصراحة، ܠܐ ܒܬ ܫܘ ܡܢܕܝ، ܝܪܚܐ ܐܚܢܝ ܟܐ ܫܩܠܚ ܗܘܐ 25 مليون ܕܝܢܪ̈ܐ. ܝܥܢܝ ܚܕܟܡܝܘܬܐ ܚܫܒܢ ܛܒܬܐ ܝܗܘܐ ܒܥܝܬ ܐܡܪܬ. ܝܥܢܝ ܐܝܬ ܗܘܐ ܠܢ ܘܡܝܩܪܐ ܣܪܓܝܣ ܣܢܝܕܐ ܝܠܗ ܩܐ ܪܒܐ ܡܢ ܡܠܟܐ ܡܢ، ܠܐ ܟܐ ܗܘܬܐ، ܠܐ ܟܐ ܡܢ ܫܘܝ بصراحة. ܝܘܕܥܐ، ܥܕܬܐ. نعم، كبيرة، مجالات ܒܪܐ ܠܗ. ܐܝܬ ܗܘܐ ܠܢ ܗܝ ܓܗܐ فرقة فنية، فرقة المسرح. ܐܝܬ ܗܘܐ ܠܢ دورات ܟܐ ܦܬܚܚ ܗܘܐ. ܝܥܢܝ ܪܒܝ ܒܥܕܢܐ ܕܐܝܬ ܗܘܐ ܠܘܟܘܢ ܡܨܝܬܐ، ܘܦܪܝܫܐܝܬ تحديداً ܡܠܝܬܐ ܡܠܝܐ، ܡܩܪܘܒܐ ܝܬܘܢ ܪܒܐ نشاطات. كبيرة نشاطات. ܘܐܝܐ ܠܐ ܝܬܘܢ ܐܚܬܘܢ ܐܚܟܝ، ܒܬܪ ܗܕܟ ܗܘܐ ܠܗ ܥܝܩܘܬܐ ܡܠܝܬܐ، أزمة مالية، ܦܪܝܫܐܝܬ بعد 2014، ܠܐ ܝܠܗ ܗܕܟ؟ ܪܒܐ ܐܢܐ ܬܦܝܩܐ ܝܘܢ ܒܡܫܬܐܠܢ̈ܐ ܕمؤسسات ܕܐܝܪܢ ܠܒܬܪܐ. نفس المعاناة. ܕܐܝܪܢ ܠܒܬܪܐ. ܐܚܢܢ ܦܝܫܚ ܐܕܝܐ ܓܘ ܐܕܝܘܡ ܝܘܡܐ. ܐܕܝܘܡ ܝܘܡܐ ܕܐܗܐ ܒܐܝ وقت ܐܝܟ ܕܚܙܬ ܢܝܚܐ ܢܝܚܐ ܒܪܐ ܠܗ ܕܡܐ ܦܝܫ ܠܗ ܒܚܕܪܐ. ܐܢܐ ܡܢܕܝ ܦܝܫ ܐܕܝܘܡ ܝܘܡܐ إنه ܠܐ ܗܘܐ ܠܢ يأس، إنه هر ܡܟܡܠܚ. ܐܢ نشاطات ܪܒܐ ܕܥܒܕܚ ܗܘܐ ܠܗܘܢ ܩܡܬܐ هر نستمر، ܐܝ رسالة، حسب الموجود. ܐܝ رسالة ܡܩܕ ܐܚܢܝ ܒܓܘܗ ܗܘ ܓܪܓ ܡܦܣܘܚ ܠܗ. بالضبط. ܚܘܠ ܐܢ ܚܢ ܕܐܬܝ ܠܕܘܟܬܐ ܐܪܝ ܝܠܗ، ܚܣܟܘܬܘܟ ܐܢܝܫ نفس الدور ܫܩܠܝ. ܐܗܐ ܫܪܪܐ ܝܠܗ ܪܒܝ، ܒܣܡܐ ܓܢܘܟ. ܕܐ ܢܝܚܐ ܢܝܚܐ ܐܝܕܐ ܕܕܪܝܘ ܓܘ ܕنشاطات. ܗܕܝܐ ܒܐܬܢ ܠنشاطات ܪܒܝ. ܨܦܝܝ، ܓܘܒܝܐ انتخابات ܣܝܥܬܐ ܡܕܒܪܢܬܐ ܟܠ ܟܡܐ ܫܢ̈ܐ ܝܠܗ؟ حسب نظام الداخلي ܟܠ ܬܪܝ ܫܢ̈ܐ انتخابات. ܬܪܝ ܠܐ ܝܠܗ قليل، ܠܐ ܝܠܗ ܒܨܘܪܐ، ܠܐ ܝܠܗ قليل، ܡܢ بداية. ܠܚܩܘܬ ܥܒܕܬ ܚܕ ܡܢܕܝ؟ تمام، ܝܥܢܝ من بداية، لأن النظام الداخلي بحاجة إلى تعديل، ܐܦ من ضمن النقاط. ܝܥܢܝ ܐܚܢܝ ܕܐ ܒܗܝ فترة ܐܚܪܝܬܐ ܬܘ ܐܢܐ ܚܕ اجتماع إداري ܟܡ ܥܒܕܚ ܗܘܐ ܠܗ ܟܠ ܐܪܒܥ ܫܢ̈ܐ ܒܪܐ. ܝܥܢܝ المعدل. ܟܠ ܐܪܒܥ ܫܢ̈ܐ ܒܘܫ ܦܐܘ مجال ܬܐ ܕܗܝ ܐܚܬܐ ܐܬܝܐ ܕܦܠܚܐ. ܕܦܠܚܐ. ܡܚܘܝ ܫܘܠܐ. ܝܥܢܝ ܕܐܟܝ ܕܐܡܝܪܝ، ܬܪܝ ܫܢ̈ܐ ܩܨܝܪܐ، ܒܣ ܟܠ ܬܪܝ ܫܢ̈ܐ ܥܒܝܕܝ ܗܘܘ انتخابات. ܚܘܠ فترة ܕܐܬܐ ܠܗ كورونا ܘما كورونا. ܐܬܐ ܠܗ كتاب ܓܢܘܟ، ܝܥܢܝ وضع ܕܐܟܐ، ܝܥܢܝ لازم ܟܠ ܡܢܕܝ ܦܐܫ ܕܐܟܝ ܕܝܠܗ. ܗܡ ܐܬܢ ܐܚܢܝ مربوطين ܓܘ السلطات الحكومية، ܓܘ التزامات. ܓܘ التزامات، ܓܘ محافظة ܕܐܪܒܝܠ، لأن ܐܝܬ شعبة، شعبة ܟܐܡܪܝ ܠܗ جمعيات، إشراف ܟܘܕܐ ܐܠ ܟܠ منظمات المجتمع المدني. ܐܬܐ ܠܗ كتاب ܛܠܢ تعميم ܥܒܕ ܠܗܘܢ على أساس تريث ܒܪܐ ܠܗ ܓܘ نشاطات. لا، انتخابات. إلى إشعار آخر. يبقى الوضع على ما هو عليه. إلى إشعار آخر. وكتاب ܟܘܒܝ ܠܗ تعميم ܓܗܬܐ ܠܐ ܗܘܐ قائمة، قائمة ناحية ܗܘܐ أستاذ جليل، ܗܘ كتاب تعميم ܟܡ ܥܒܕ ܠܗ ܛܠܢ. انتخابات ܣܡܚ ܠܗ. ܐܝ فترة كورونا وتداعيات ܕكورونا ܕܒܪܐ ܠܗ، انتخابات ܕܒܪܐ ܠܗ. ܕܐ ܒܗܝ فترة ܐܚܪܬܐ ܕܐ انتخابات على أساس ܒܥܒܕܚ ܗܘܐ. ܦܫܠܝܬܘܢ ܥܒܝܕܐ انتخابات ܓܘܒܝܐ؟ ܚܕ ܫܘܐ تحديد ܥܒܕ ܠܢ انتخابات ܥܒܕ ܦܬܠܗ. ܗܡ نفس ܕܡܢܕܝ. ܠܐ ܗܘܐ ܠܗ ܦܪܣܬ. ܐܬܐ ܠܗ كتاب تعميم تريث ܥܒܕ ܠܢ ܓܘ ܝܥܢܝ ܡܗܕܘܪܐ ܝܬܘܢ ܩܐ ܥܕܢܐ ܕܐܬܝܐ ܒܥܒܕܝܬܘܢ، ܝܥܢܝ ܐܣܬܚܕܐܡ حاضر ܝܘܚ ܐܚܢܝ، ܝܥܢܝ ܒܣ ܗܘܝ ܠܢ مجال محافظة، قسم الجمعيات، ܐܚܢܝ حاضر. ܪܒܐ ܨܦܝܝ ܪܒܝ. ܗܕܝܐ ܩܢܛܪܘܢ ܪܫܝܐ، المقر أو المركز الرئيسي ܕܟܢܘܫܬܐ ܝܠܗ ܓܘ ܪܘܣܬܩܐ ܕܥܢܟܒܐ. ܐܝܬܠܘܟܘܢ ܦܥܘܐ فروع ܓܘ ܫܘܦܢ̈ܐ ܐܚܪ̈ܢܐ ܓܘܝܐ ܕܐܬܪܐ ܘܒܪܝܐ ܕܐܬܪܐ؟ ܗܪ من بداية تأسيس الجمعية ܐܚܢܝ ܡܦܘܟܪܢ، ܐܡܝܪܢ ܐܚܢܝ ܡܫܝܚܝ̈ܐ ܣܘܪ̈ܝܐ عموما، كبيرة ܕܘܟܘܬܐ ܝܠܗܘܢ، منتشرين ܝܠܗܘܢ، ܐܝܬܢ ܡܬܘܬܐ، ܐܝܬܢ ܡܕܝܢܬܐ ܪܒܐ، ܐܢܝ ܗܡ حاجة ܝܠܗܘܢ. ܦܬܚ ܠܢ فرع ܓܘ ܕܥܠܩܘܫ. ܓܘ ܥܠܩܘܫ. ولا زال ܐܝ فرع موجود ܝܠܗ، ولو ܕܐ بسبب وضع المادي ܕܐܟܝ ܕܐܡܝܪܢ بداية، ܐܢܝ ܐܝܬ ܗܘܐ ܠܗܘܢ ܢܬܪܝܐ ܐܚܢܝ ܟܐ ܝܘܚ ܗܘܐ ܠܗܘܢ ܝܪܚܐ ܡܐܟܐ. ܣܢܕܝܬܘܢ ܗܘܐ ܠܗܘܢ ܣܢܕܚ ܗܘܐ ܠܗܘܢ محدد ܐܝܬ ܗܘܐ ܠܗܘܢ ܟܠ ܝܪܚܐ. ܐܝ فترة ܒܓܢ ܡܢ 2014 ܗܘܝܬܐ ܝܠܗ ܥܝܩܘܬܐ، أزمة. ܥܝܩܘܬܐ موجودة ܝܠܗ. عمومي ܝܠܗ، ܬܐ ܟܠ ܝܠܗ. ܗܕܟ ܝܠܗ. ܝܥܢܝ فرعه، نشاطاته ܕܣܡܝܚ ܗܘܐ ܝܠܗ كمنظمة ܦܝܫܬܐ ܝܠܗ. ܒܣ ܐܝܬ ܗܘܐ ܠܢ فرع ܒܫܩܠܒܐ. ܒܫܩܠܒܐ ܐܝܬ ܗܘܐ ܠܗܘܢ نشاطات، ܚܕ فترة كبيرة، ܐܢܝ ܐܝܬ ܗܘܐ ܠܗܘܢ دعم ܗܪ ܡܢ الفرع الرئيسي، ܥܢܟܒܐ، ܒܣ مع الأسف، ܚܪܬܐ 2014، ܐܢܝ ܟܡ ܩܛܥܚ ܠܗ ܐܠܗ ܢܬܪܝܐ، نهائيا، تجميد ܒܪܐ ܠܗ ܓܘ النشاط. ܐܡܪܚ ܪܒܝ ܐܝܬܢ ܣܒܪܐ، ܐܝܬܢ عمود، ܐܝܬܢ أمل إنه ܐܢܐ ܐܝܟܢܘܬܐ ܡܠܝܐ، الأوضاع المالية ܢܝܚܐ ܒܢܝܚܐ ܒܠܟܐ تتحسن. والله، ܐܝ تمنيات ܕܟܠ ܒܝܬܐ ܝܠܗ، ܟܠ عائلة ܝܠܗ، ܟܠ منظمة ܝܠܗ، ܟܠ شخص ܝܠܗ ܓܘ ܐܕܝܐ. وحتى ܦܬܚ ܗܘܐ ܠܢ فرع ܒسليمانية. ܐܝܬ ܗܘܐ ܠܢ ܚܕ مجموعة من عوائل ܣܘܪ̈ܝܐ ܓܘ ܕسليمانية. ܦܬܚ ܠܢ ܚܕ فرع، ܐܝ فرع ܚܕ ܝܩܪܘܬܐ ܪܒܐ ܝܗܘܐ ܐܠ فرع الرئيسي، لأن ܒܣ ܒܝܬܐ ܫܩܝܠܐ ܝܗܘܐ بإيجار ܒ2000 دولار. ܪܒܐ. ܐܝ، ܐܢܝ ܚܕ فترة ܦܝܫ ܠܢ، ܠܐ ܝܠܗ ܒܢ، ܣܒܪܐ ܒܪܝܐ ܕܐܬܪܐ ܠܝܬ ܠܘܟܘܢ ܦܥܘܐ ܝܢ ܐܡܪܚ ܚܕܟܡܐ ܣܗܡ̈ܐ ܘܒܪܝܢܬܐ ܝܠܗ ܡܨܝ ܣܢܕܝ ܝܢ ܠܝܬ؟ ܒܠܐ، ܚܘܠܕܐ، ܟܐ ܦܪܥ، ܟܐ اتصال. ܣܒܒ ܝܕܥܬ ܐܢܫ̈ܐ ܕܝܢܝ ܥܡܐ ܕܝܢܝ ܕܝܘ ܪܒܐ ܦܝܫ ܠܗ ܒܪܝܐ، ܟܒܝܪܐ ܓܘ ܒܪܝܐ ܐܡܪܝܟܐ، ܓܘ ܝܘܪܘܦ، ܓܘ ܐܘܣܬܪܠܝܐ. وبصراحة ܓܡ ܐܡܪܢ ܐܚܢܝ افتقار ܟܘܕܘ ܠܐܘܓܢ ܫܘܠܐ، ܐܘܓܢ ܦܠܚܐ، لأن ܠܝܬܢ خبرة، ܟܠܢ ܚܕ̈ܬܐ ܝܘܚ ܒܐܝ مجال ܕܟܐ ܦܠܚܘ ܓܘ منظمات المجتمع المدني. ܠܝܬܢ خبرة ܪܒܐ، ܕܐܟܝ ܕܐܝܬܢ ܕܐ منظمات ܒܪܝܐ، ܐܝܬ علاقات ܡܢ ܕܘܟܘܬܐ، ܡܢ ܐܬܪ̈ܘܬܐ ܐܚܪ̈ܢܐ. زيارات، تعاون، دعم، المسائل بالنسبة ܠܐܟܐ، خاصة جمعية الثقافة الكلدانية، ܠܝܬ. ܟܠ دعم ܐܚܢܝ ܡܢ حكومة إقليم كردستان ܝܗܘܐ. ܘܪܒܝ ܣܪܟܝܣ. ܪܒܐ ܨܦܝܝ. ܨܦܝܝ ܪܒܝ، ܗܕܝܐ ܐܦܢ ܓܘ ܕ، ܝܥܢܝ ܕܐܝܐ ܡܚܟܝܬܢ ܕܐܘܐ ܣܘܕܐ حوار، ܝܥܢܝ إلى حد ما، ܥܒܕ ܠܘܟ ܚܕܟܡܐ إشارات ܦܫܝܛܐ ܠܡܢܕܝ ܕܝܠܗ ܡܩܪܘܒܬܐ ܟܢܘܫܬܐ جمعية. ܐܝܢܐ ܐܢܐ ܐܝܬ ܠܝ ܒܘܩܪܐ مستقل، ܝܥܢܝ، إنه ܡܐ ܝܗܘܐ ܐܝܓܗ ܕܡܫܘܬܐܣܐ جمعية ܢܝܫܘܗ ܓܘܢܝܐ، أهدافها العامة، ܒܥܝܢ ܕܗܘܐ محدد السؤال، ماذا كانت الأهداف العامة وܡܐ ܝܠܗ أبرز محاور نشاطات ܕܟܡ ܩܕܡܝܬܘܢ ܗܘܐ ܠܗܘܢ؟ هدف الرئيسي ܕجمعية الثقافة الكلدانية، لازم ܐܚܢܝ اهتمام ܥܒܕܚ ܗܘܐ ܓܘ ܠܫܢܐ ܕܣܘܪܬ. ܠܫܢܐ. ܐܝ ܠܫܢܐ. ܠܫܢܐ من مقومات الرئيسية ܝܠܗ ܓܘ ܢܓܚܬܐ ܕܟܠ منظمة ثقافية. ܓܘ شعب ܕܝܢ. ܓܘ شعب ܕܝܢ خاصة طبعا، ܐܝ. اهتماما خاص. ܡܢ ܕܗܘ ܐܚܢܝ ܐܟܐ ܦܬܚ ܠܢ عدة دورات تعليم اللغة السريانية. ܐܝܬ ܗܘܐ ܠܢ ܚܕܟܡܐ كوادر، ܡܠܦܢ̈ܐ متواضعين، ܐܝܬ ܗܘܐ ܠܗܘܢ خبرة شو لا يزال، من أمثال الأستاذ كوثر، دكتور كوثر نجيب، ܫܠܡܐ ܘܐܝܩܪܐ ܛܠܗ. ܦܬܚ ܠܗ دورات ܓܘ ܠܫܢܐ ܕܣܘܪܬ ܐܟܐ. وعادة ܐܝ ܡܢ نشاطات ܐܝܬ ܗܘܐ ܠܢ، ܐܕܝܐ ܦܠܛܚ ܗܘܐ ܡܓܠܬܐ، كتب، إصدار، إصدارات، كتب، إصدارات. ܐܝܬ ܗܘܐ ܠܢ مجلة ثقافة، مجلة ܪܕܝܐ ܟܠܕܝܐ، ܐܝܬ ܠܝ ܫܘܐܠܐ ܦܪܝܫܐ ܒܘܬ ܕܝܗ ܪܒܝ. ܡܐ ܡܢܗ، ܐܝ ܟܡ ܐܝܬ ܗܘܐ ܠܢ صحيفة، يعني جريدة، ܒܝܬ ܥܢܟܒܐ. ܒܝܬ ܥܢܟܒܐ. يعني تخصيص ܙܘܕܐ ܝܘܚ ܒܐܪܒܥܐ لغات ܦܠܛܐ، ܒܠ ܠܫܢܐ ܥܪܒܝܐ ܘܠܫܢܐ ܣܘܪܝܝܐ ܘܐܢܓܠܣܢܝܐ ܘܩܘܪܕܝܐ. نعم. ܥܝܫ ܚܕ فترة كبيرة سكرتير التحرير ܪܒܝܬܐ ܓܢܢ ܦܘܠܘܣ ܝܗܘܐ. ܫܠܡܐ ܘܐܝܩܪܐ. ܐܝܬ ܗܘܐ ܠܗ دور كبير ܪܒܐ ܪܒܐ ܓܘ ܕܐܝ جريدة ܕܦܠܛ ܠܗ ܡܢ جمعية الثقافة الكلدانية. ܐܝܬ ܗܘܐ ܠܢ ܥܕܐ ܐܝ حتى ܒܥܠܩܘܫ. ܐܝܬ ܗܘܐ ܠܗܘܢ ܗܡ مجلة إصدار ܟܘܕܝ ܗܘܐ ܠܗ، تخصص ܟܘܕܐ ܗܘܐ ܓܘ ܕمنطقة سهل نينوى. ܘܐܢܝ ܡܬܘ̈ܬܐ ܣܘܪ̈ܝܐ ܐܛܪܘܦ ܝܗܘܐ. ܪܒܝ، ܡܓܠܬܐ ܕܪܕܝܐ ܟܠܕܝܐ ܦܪܣܐ ܝܠܗ ܘܠܕܗܝ ܝܢ ܟܠܝܬܐ ܝܠܗ ܐܦ ܐܝ لأسباب، ܝܥܢܝ مادية ܝ ܢܦܩܐ؟ ܪܕܝܐ ܟܠܕܝܐ ܕܐܟܝ ܕܐܡܝܪܝ ܛܠܘܟ ܡܢ 2014. نفس السبب، ܣܡܟ ܠܗ. ܒܓܢܘܟ ܟܕ ܐܕܝܘܡ ܟܠ ܫܘܠܐ ܕܓܒܪܐ ܒܐܝ عصر ܕܐܚܢܢ ܕܟܐ ܥܝܫܚ ܓܘ ܕܦܐܪܐ ܓܒܪܐ. ܠܐ ܠܘܟ ܦܐܪܐ ܐܝ ܫܘܠܐ ܠܐ ܒܘ ܡܦܣܬܐ. ܣܡܟ ܠܢ ܚܘܠܕܐ ܒܐܝ فترة، ܩܡ ܐܪܒܥܐ ܚܡܫܐ ܝܪ̈ܚܐ، ܥܒܕ ܠܢ اجتماع ܐܚܢܝ إداريا ܐܡܝܪܢ بالإمكانيات ܕܐܝܬܢ ܐܚܢܝ، ܦܐܘܐ ܒܢ على الأقل، على الأقل، مجلة إصدار ܥܒܕܚ ܠܗ. ܡܢ ܕܗܘ ܕܐ ܐܝ عدد ܚܕܬܐ ܦܠܛ ܠܗ ܕمجلة، ܩܡ ܚܕ ܟܡܐ ܝܘܡܐ، بهيئة تحرير ܚܕܬܐ، برئيس تحرير ܚܕܬܐ ܡܘܬܒ ܠܢ. ܡܢܝ ܝܠܗ؟ أستاذ مال الله فرج. ܫܠܡܐ ܘܐܝܩܪܐ ܛܠܗ. ܐܘܢ ܣܘܪܝܐ ܓܢܢ ܝܠܗ، ܥܝܫܐ ܝܠܗ ܒܒܓܕܕ، ܐܝܬ خبرة وتجربة ܓܘ ܕإعلام. ܓܘ ܕإعلام. ܦܠܛ ܠܗ ܚܕ عدد ܡܦܨܚܢܐ بصراحة. ܘܫܡܢ̈ܐ ܚܕ̈ܬܐ ܒܓܘܗ، ܘܟܬܒ̈ܐ ܚܕ̈ܬܐ ܒܓܘܗ، ܘܐܝܬܢ ܐܡܘܕ استمرارية ܒܫܩܠܚ ܓܘ ܕإصدار ܕܐܝ مجلة. ܚܝܠܐ ܛܠܗ. ܘܬܐ مستقبل إن شاء الله جريدة ܫܪܦܐ ܠܗ نفس. ܚܝܠܐ ܛܠܗ، ܬܡܐ ܠܗ ܝܠܗ ܚܕ ܣܒܪܐ ܛܒܐ، رجاء طيب. ܪܒܝ، ܐܢܐ ܡܢ متابعات ܕܝܝ، ܝܥܢܝ، ܚܙܝܐ ܝܘܢ ܥܒܝܕܐ ܝܘܢ ملاحظة إنه ܟܢܘܫܬܐ ܕܡܪܕܘܬܐ ܟܠܕܝܬܐ ܥܡܐ ܥܡ، بالإضافة ܠܚܘܦܛ̈ܐ نشاطات ܕܐܚܬܘܢ ܡܩܪܒܝܬܘܢ ܠܗܘܢ ܓܢܘܟܘܢ، أيضا ܡܣܬܩܒܠܝܬܘܢ، تستضيفون نشاط ܕܓܒܢ̈ܐ ܐܚܪ̈ܢܐ بحيث ܐܘܢܐ ܝܗܒܝܬܘܢ ܠܗ ܛܠܝܗܝ، ܝܥܢܝ ܩܕ ܥܒܕܝ نشاطات ܕܝܗ، ܘܐܘ ܚܕ ܡܢܕܝ ܪܒܐ ܛܒܐ ܝܠܗ. ܐܢ ܟܒܥܬ ܐܡܪܬ ܚܕ ܡܢܕܝ ܒܘܬ ܕܐܘܐ ܢܘܩܙܐ. بصراحة ܐܡܪܢ ܠܘܟ، ܐܚܢܝ ܬܐ ܟܠ مؤسسات ܟܠ مؤسسات الشعب ܕܝܢ. ܗܘ ܕܐܝܬ ܒܓܢܘܟ ܟܕ ܥܢܟܒܐ، المدينة ܕܐ ܪܘܝܠܐ، لأن ܟܒܝܪܐ ܣܘܪܝܝܐ ܐܬܐ ܠܗ ܬܒ ܠܗ ܐܟܐ. ܠܐ ܒܝ ܐܡܪܢ ܠܘܟ ܒܣ ܐܢܫ̈ܐ ܕܥܢܟܒܐ ܝܠܗ، ܠܐ. ܟܠ، ܝܥܢܝ، ܐܝ ܒܝ ܐܡܪܢ ܠܘܟ عاصمة ܕܟܠ ܒܢܝ̈ ܥܡܢ ܝܠܗ. ܘܐܝܒܗ القاعة الوحيدة ܝܠܗ، ܝܥܢܝ، ܐܝܒܗ ܐܢܝ نشاطات ܥܒܕܝ ܒܓܘܗ. ܡܢ ܕܗܘ ܐܚܢܝ ܦܬܝܚܐ ܝܘܚ خلال لقاءات ܡܢ ܕܐܢܝ منظمات ܕܐܝܬܢ ܓܘ ܕܥܢܟܒܐ، أي نشاط ܗܘܐ ܠܗ، ܬܪܥܐ ܦܬܝܚܐ ܝܠܗ ܬܪܥܐ ܕجمعية الثقافة الكلدية، ܘܬܪܥܐ ܕقاعة ܕܐܘܪ ܦܬܝܚܐ ܝܠܗ ܬܪܥܗ، أي نشاطات. ܡܢ ܕܗܘ ܟܒܝܪܐ منظمات ܐܝܬܢ، ولا يزال ܗܠ ܐܕܝܘܡ أكثرية نشاطات ܟܐ ܦܐܫ ܓܘ ܐܘܢܐ ܕܟܢܘܫܬܐ ܗܘܐ. ܒܣܡܐ ܓܢܘܟܘܢ ܪܒܝ. ܚܕ ܡܢܕܝ ܐܚܪܢܐ ܩܕܡ ܦܠܛܚ فاصل. ܫܒܘܩ ܡܢ ܚܘܦܛ̈ܐ، ܝܥܢܝ إلى جانب النشاطات، ܐܢܐ ܡܢ ܝܕܥܬܐ، معلومات ܐܝܬܠܝ، ܡܩܪܘܝܬܘܢ ܬܫܡܫܝܬ̈ܐ، خدمات ܚܫܒܢ. ܝܥܢܝ ܐܝܬܢ ܚܕ ܕܘܟܬܐ ܕܫܟܢܬܐ، مكان سكن، ܝܢ ܕܐܟܝ ܝܠܗ شقق، ܝܢ إيواء ܐܡܪܚ، ܝܢ خدمات ܐܚܪܢܐ عامة ܐܝܬܠܘܟܘܢ ܗܕܟܐ ܓܘ ܐܢܫ̈ܐ ܕܝܕܘܟܘܢ؟ ܒܣ ܕܐܢ ܚܪܓܢ ܠܒܬܪܐ فترة ܕܒܪܐ ܠܗ نزوح ܒܢܝ̈ ܥܡܢ. ܐܬܐ ܠܗ ܐܟܐ ܦܫܘܐ ܒܓܢܘܟ ܐܢܫ̈ܐ ܪܒܐ ܗܘܐ ܡܢ ܕܫܬܐ ܕܢܝܢܘܐ، ܡܢܝܢܐ ܪܒܐ ܐܬܐ ܠܗ ܡܢ ܕܫܬܐ ܕܢܝܢܘܐ، ܢܦܠ ܠܗ ܐܟܐ، ܢܦܠ ܠܗ ܒܥܘܩܢܐ، ܒܩܝܛܐ ܘܚܡܐ، ܐܚܢܢ ܬܪܥܐ ܕجمعية ܟܡ ܦܬܚܘܚ ܠܗ، احتمال ܐܟܐ ܒܝ قاعة ܐܚܢܢ ܕܐܬܝܘܚ ܐܟܐ، ܚܡܫܐ ܐܫܬܐ عوائل ܦܝܫ ܠܗܘܢ. ܐܝܬ ܗܘܐ ܠܢ ܐܚܢܢ ܩܕܡ ܕܐ، للمعلومة، ܐܝܬ ܗܘܐ ܠܢ الطابق الثاني ܓܘ الجمعية شقق. ܐܢܐ ܠܕܝܐ معلومة. ܐܢܝ شقق ܟܡ ܝܗܒܚ ܠܗܘܢ ܛܠܗ مجانا، ܬܒ ܠܗܘܢ ܓܘܗ ܚܕ فترة كبيرة. ܚܠ ܥܕܬܐ ܘمؤسسات ܐܚܪܢܐ ܕܘܟܬܐ ܟܡ ܚܙܝ ܠܗܘܢ ܕܘܟܬܐ، ܦܝܫ ܠܗܘܢ ܓܒܐ. ܒܣ مع الأسف ܒܚܕ حادث حريق، ܚܪܝܐ ܓܗܬܐ ܒܪܐ ܠܗ، ܐܢܝ شقق ܕܝܢ ܐܝܬ ܗܘܐ ܠܢ ܐܟܐ، ܠܐ ܦܝܫ ܠܗܘܢ، ܩܕ ܠܗܘܢ ܘܩܡ ܚܪܒܚ ܠܗ. ܠܐ ܩܡ ܚܪܒܝܬܘܢ ܠܗ؟ ܠܐ ܟܐ ܐܬܝ ܗܘܐ ܠܡܥܡܘܪܐ؟ ܠܐ، ܡܥܡܘܪܐ قاعة ܠܕܘܟܬܐ ܥܒܕ ܠܢ. ܥܒܕ ܠܢ ܚܕ قاعة ܪܒܬܐ، ܛܠ ܕاحتفالات ܥܒܕ ܠܢ ܐܠܝܗܝ. عدا ܐܝ ܐܝܬܢ ܕܘܟܬܐ ܐܚܪܢܐ، ܐܝܬ ܗܘܐ ܠܢ ܪܒܝ ܣܪܟܝܣ ܟܡ ܝܗܒܠ ܠܢ ܚܕ قطعة أرض، 2500 متر مربع ܕبناء ܕܥܒܕܚ ܗܘܐ مطبعة. مطبعة ܡܛܐ ܠܗ ܠܦܠܓܐ، ܘܫܘܠܐ ܣܡܟ ܠܗ لأسباب، ܠܐ ܟܕܚ، ܐܢܐ ܚܕ ܡܣܡܝ ܠܐ ܟܕܢ. ܐܝ ܕܦܝܫܬܐ ܚܘܠܕܐ بناية كامل ܒܢܝܬܐ ܝܠܗ، ܒܣ ܠܐ ܝܠܗ ܡܟܘܡܠܬܐ. ܐܟܐ ܒܥܢܟܒܐ. ܐܟܐ ܒܥܢܟܒܐ ܝܠܗ ܓܘ ܩܪܘܒܬܐ ܝܠܗ ܐܠ ܕقائمقامية ܕܥܢܟܒܐ، ܘܦܝܫܬܐ ܝܠܗ ܚܘܠܕܐ. وغير ܐܢܝ ܡܢܕܝܢ̈ܐ ܠܝܬܢ. ܐܚܪܢܐ ܐܚܢܢ ܓܘ ܕܐܗܐ ܢܘܩܙܐ ܪܒܝ ܠܝܬ ܠܝ ܫܒܘܩ ܡܢ ܐܡܪܢ ܟܠ ܐܢܐ ܬܪܡܝܬ̈ܐ ܟܠܝܐ ܐܡܪܢ ܒܥܪܒܝܐ المشاريع المتلكئة، ܒܚܝܠܐ ܕܐܠܗܐ ܣܒܪܐ ܐܝܬܢ ܕܦܝܫܝ ܬܘܡܡܐ، ܩܕ ܡܙܠܬܐ ܐܙܠܐ ܩܕܡܐ. ܪܒܐ ܨܦܝܝ ܪܒܝ، ܐܕܝܐ ܝܗܒܬ ܠܢ ܦܣܣܐ ܦܠܛܚ ܚܕ ܡܢܝܚܬܐ، ܚܕ ܦܨܘܠܐ ܘܒܬܪ ܗܕܟ ܬܡܡܚ ܠܗ ܗܘ ܣܘܕܐ. ܚܙܝܢ̈ܐ ܡܝܩܪ̈ܐ، ܦܐܘܚ ܥܡ ܚܕ ܦܨܘܠܐ ܟܪܝܐ ܘܚܪܬܐ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܝܕܝܕ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܡܝܩܪܐ ܪܒܝ صباح ܝܘܣܦ ܫܡܝܐ، ܐܝܟ ܡܡܬܠܢܐ ܠܡܕܒܪܢܘܬܐ ܕܟܢܘܫܬܐ ܕܡܪܕܘܬܐ ܟܠܕܝܬܐ، ܚܕܐ ܡܢ ܡܛܟܣܝܬ̈ܐ ܥܒܘܕ̈ܐ ܕܟܢܘܫܝܐ ܡܕܝܢܝܐ ܓܘ ܪܘܣܬܩܐ ܕܥܢܟܒܐ ܒܐܪܒܝܠ. ܪܒܝ ܡܝܩܪܐ، ܓܘ ܣܗܡܐ ܩܕܡܝܐ ܚܟܐ ܠܢ ܒܗܣ ܫܬܐܣܬܐ، تأسيس ܕܟܢܘܫܬܐ، ܣܗܡܐ ܙܘܕܐ ܚܟܐ ܠܢ ܒܗܣ ܥܣܩܘܬܐ، صعاب، ܣܘܝܦ̈ܐ، تحديات، ܘܥܠ ܪܫܐ ܝܗܘܐ ܓܒܐ ܡܠܝܐ. ܦܐܕܝܘܡ ܝܘܡܐ ܕܐܟܝ ܝܬܘܢ ܡܬܓܒܘܪܐ ܠܗ ܐܘܐ ܡܠܘܐܐ ܡܠܝܐ، ܝܥܢܝ ܐܡܪܚ ܠܗ ܒܥܪܒܝܐ تمويل ܕܐܢܝ نشاطات؟ ܐܝܬܠܘܟܘܢ ܡܢܕܝ ܕܐܡܪܚ ܠܗ تمويل ذاتي، ܚܕܟܡܐ ܗܢܝܢ̈ܐ، مصالح ممكن ܡܝܬܝ ܠܘܟܘܢ ܦܪ̈ܐ ܩܕ ܡܨܝܬܘܢ ܨܪܦܝܬܘܢ ܠܐܢܝ نشاطات؟ درجة الأولى ܐܚܢܝ كجمعية الثقافة الكلدانية اعتماد ܟܘܕܘܚ أولا ܠܕ اشتراكات ܗܕܡ̈ܐ ܕجمعية. ܘܗܡ ܗܕܟ ܐܝܬܢ قاعة ܒܢܝܬܐ ܝܠܗ طابق ثاني، ܦܝܫܐ ܡܘܓܪܬܐ ܛܠ مناسبات اجتماعية ܕܓܒܪܐ ܡܢ حفلات الخطوبة ܝܠܗ، زواج ܝܠܗ، حفلات الطلبة ܝܠܗ، ܓܒܪܐ ܓܘ ܕܐܝ قاعة، ܟܐ ܐܟܠܐ بإيجار، ܚܕ دعم جيد ܝܠܗ ܛܠ جمعية الثقافة الكلدانية. ܗܡ ܗܕܟ ܐܝܬܢ ܚܕ ܒܢܝܐ ܠܐ ܝܠܗ ܡܟܘܡܠܬܐ، مخصص ܝܗܘܐ ܛܠܐ ܕبناء مطبعة ܕܐܟܝ ܕܐܡܝܪܢ ܒܦܪܝܫܘܬܐ، ܕܐܝܫ قاعة ܟܐ ܝܘܚ ܠܗ بإيجار، ܟܐ ܐܬܐ ܠܢ ܚܕ مبلغ ܡܢ ܬܡܐ. ܥܕܐ ܗܝ ܗܡ محافظة، حكومة إقليم ܕܐܗܐ تخصيص ܙܘܕܬܐ ܝܠܗ ܚܕ مبلغ، ܠܐ ܒܐܡܪܢ مبلغ، ܚܕ مبلغ رمزي، رمزي ܝܠܗ، ܝܪܚܐ ܒܝܪܚܐ ܟܐ ܝܗܒܝ ܠܢ ܝܠܗ، ܬܡܐ ܒܣܘܥܬ ܫܘܠܢ ܓܘ جمعية. ܒܐܢܝ ܟܡ ܐܡܪܢ ܐܝܒܢ أمور ܕجمعية ܡܦܨܚܚ ܠܗܘܢ حسب ܐܝ إمكانية ܐܝܬܢ. ܪܒܐ ܨܦܝܝ. ܗܪ ܒܘܫ ܨܦܝܝ ܝܠܗ ܪܒܝ ܡܓܕ ܝܥܢܝ، ܗܘܝܐ ܡܥܒܕܢܘܬܐ ܒܘܫ ܪܒܬܐ ܡܢ ܗܕܟܐ ܓܒܐ ܡܠܝܐ. ܨܦܝܝ ܪܒܝ ܡܝܩܪܐ، ܟܢܘܫܬܐ ܕܡܪܕܘܬܐ ܟܠܕܝܬܐ ܝܠܗ ܚܕ ܡܛܟܣܬܐ، ܚܕ منظمة ܡܪܕܘܬܢܝܬܐ، ثقافية، ܒܕܪܓܐ ܩܕܡܝܐ، بالدرجة الأولى، ܡܪܝܙܐ ܘܡܣܬܩܒܠܐ، تنظم وتستقبل ܚܘܦܛ̈ܐ، نشاطات ثقافية، أدبية، فنية، اجتماعية، ܫܪܟܐ، ܫܪܟܐ، ܫܪܟܐ. ܐܝܢܐ، ولكن، ܐܝܟ ܕܐܡܪܚ ܠܗ ܒܥܪܒܝܐ، ܐܝܬ ܗܘܐ ܠܘܟܘܢ ܚܕ ܢܣܝܘܢܐ، ܚܕ تجربة ܢܘܣܝܐ ܐܡܪܢ ܐܘܡܬܢܝܐ ܦܘܠܝܛܝܩܝܐ، قومي سياسي، ܟܕ ܥܒܝܪܐ ܟܢܘܫܬܐ دخلت أو انضمت ܠܐܡܪܚ ܠܗ ܟܘܢܫܐ ܕܛܘܟܣ̈ܐ ܣܝܣܝ̈ܐ، تجمع التنظيمات السياسية ܕܥܡܢ، ܒܫܢܬܐ ܕ2010، ܬܚܒܐܝܬ تحديدا ܒܬܪ ܕܒܪܐ ܗܘܐ ܠܗ ܗܘ ܓܘܢܚܐ، ܐܝ مأساة ܕܥܘܡܪܐ ܕܡܪܬܐ ܕܫܘܙܒܐ سيدة النجاة ܓܘ ܒܓܕܕ، ܡܐ ܕܡܘܥܒܕ ܠܗ، اللي أدى إلى أنه الحاجة إلى ܚܕ ܟܠܝܬܐ ܡܚܝܕܬܐ، ܚܕ وقفة يعني موحدة من مؤسسات ܕܥܡܢ، ܚܕ ܩܠܐ ܡܚܘܝܕܐ، ܩܕ ܗܘܐ ܝܘܩܪܐ ܒܘܫ ܪܒܐ، ܩܐ ܒܘܬ ܗܕܟܐ ܚܕ ܡܢܝܢܐ ܡܢ ܓܒ̈ܐ ܣܝܣܝ̈ܐ ܘܐܘܡܬܢܝ̈ܐ ܕܥܡܢ ܡܫܘܬܐܣ ܠܗܘܢ ܐܘܐ ܐܡܪܚ ܠܗ ܟܘܢܫܐ ܕܛܘܟܣ̈ܐ ܣܝܣܝ̈ܐ، تجمع التنظيمات السياسية. ܟܢܘܫܬܐ ܝܗܘܐ ܗܕܡܬܐ ܓܘܗ ܕܝܗ، عضو ܓܘܗ. ܡܐ ܝܠܗ ܡܛܝܡܢܬܐ ܕܡܝܩܪܘܬܘܟ، تقييم جنابك ܠܕܐܗܐ تجربة؟ ܕܐܟܝ ܕܐܝ تقريبا ܦܠܓܐ ܒܘܩܪܐ ܟܡ ܓܘܒܬ. ܦܘܢܐ ܒܝܘܢ ܟܣܠܝ. يعني ܐܚܪܢܐ ܝܗܘܐ ܡܢܗܪܬܐ، ܝܗܘܐ توضيح، يعني ܩܐ ܚܙܝܢ̈ܐ، ܪܒܝ، ܐܕܝܐ ܐܢܐ ܘܐܢܬ ܝܕܥܚ ܡܝ ܝܠܗ موضوع. ܐܚܟܝ ܚܙܝܢ̈ܐ ܩܕ ܗܘܐ ܠܗܘܢ ܚܕ background ܡܝ ܗܘܐ موضوع، ܦܝܫܢ مجبور ܩܕ ܡܢܗܪܢ ܐܢܐ ܢܘܩܙ̈ܐ. ܕܐܟܝ ܕܐܡܝܪܘܟ ܗܝ ܓܗܐ رئيس الجمعية أبو بام ܦܘܠܘܣ ܫܡܥܘܢ ܝܗܘܐ. ܡܝܩܪܐ ܦܘܠܘܣ ܫܡܥܘܢ، ܚܕܟܡܐ ܓܒ̈ܐ سياسية مفاتحة ܥܒܕ ܠܗܘܢ جمعية ܕܝܠܗ ܓܘ ضمن ܐܝ تنظيمات. ܕܐܟܝ ܕܐܝ ܕܐܡܝܪܘܟ ܗܝ ܓܗܐ ܒܢܝ̈ ܥܡܢ بحاجة ܝܗܘܐ إلى دعم، بحاجة ܝܗܘܐ ܐܠ ܕܚܕ ܩܠܐ، ܟܠܗ ܒܚܕܕܐ ܗܘܝ، ܬܐ ܐܢ مشاكل ܘܐܢ ܥܣܩܘܬ̈ܐ ܕܟܡܛܝ، ܕܟܐܬܝ ܒܪܫ ܣܘܪ̈ܝܐ عموما. ܡܢ ܕܗܘ ܓܢ ܗܝ ܓܗܐ ܐܚܢܝ ܥܒܝܪܢ ܒܐܝ تجمع، ولو ܐܝܬ ܗܘܐ ܚܕ ܡܢ ܡܢܝܢܐ ܟܗܘܐ من هيئة العامة أو من هيئة الإدارية، ܠܝܬ ܗܘܐ ܠܗܘܢ ܐܝ رغبة ܕجمعية ܝܠܗ ضمن تنظيمات سياسية، لأن جمعية ܣܪܢܐ ܕܫܘܐܠܝ ܐܘܐ ܝܗܘܐ ܪܒܝ، محور السؤال ܕܝܝ ܝܗܘܐ ܐܘܐ. جمعية ثقافية، ثقافية ܝܠܗ. تجمع تنظيمات سياسية. ܠܝܬ علاقة ܓܘ ܕܐܕܝܐ. ܐܘܐ ܝܗܘܐ ܢܝܫܐ. ܐܚܢܝ حتى ܒܘܩܬܐ ܚܕܟܡܐ ܡܢܢ ܐܝ موضوع ܟܡ ܦܬܚܚ ܠܗ ܡܢ رئيس الجمعية. ܗܝ ܓܗܐ ܕܐܟܝ ܕܐܡܝܪܝ ܛܠܐ، أستاذ ܦܘܠܘܣ ܫܡܥܘܢ ܝܗܘܐ. ܒܣ ومع هذا ܗܝ ܓܗܐ ܫܩܠ قرار. ܘܓܢܗ ܟܡ ܕܪܐ ܠܗ ܒܐܝ تنظيمات سياسية. ܚܕ فترة ܠܐ ܝܗܘܐ ܟܒܝܪܬܐ. ܗܝ فترة ܝܠܗ ܟܐܡܪܢ ܗܘ ܓܢ ܦܝܫܠܗ إجبار ܟܡ ܥܒܕܝ ܠܗ ܚܕ قسم ܐܢܫ̈ܐ، ܚܕ قسم أعضاء ܕܝܠܗ ضمن ܐܝ. ܗܝ ܓܗܐ ܕܪܒܝ ܦܘܠܘܣ ܦܠܝܛ ܠܗ ܛܒܪܝ ܙܠܗ، ܫܒܩ ܠܗ ܠܐܬܪܝܢܝ، ܫܒܩ ܠܗ، ܐܚܢܝ ܐܟܐ اجتماع ܥܒܕ ܠܢ، ܡܝܪܢ ܐܚܢܝ ܚܠܝ ܡܝܪܝ ܐܝܬܢ انتقادات ܕܟܐܬܝ ܠܢ، من حقه ܝܠܗ. ܝܥܢܝ ܕܐܟܝ ܕܐܡܝܪܘܟ ܐܝܬ منظمة ثقافية، ما علاقتها ܡܢ ܓܒܐ سياسي؟ ܗܝ ܓܗܐ ܐܚܢܝ ܫܩܠ ܠܢ قرار باجتماع كل أعضاء الهيئة الإدارية، ܫܩܠ ܠܢ قرار انسحاب، ܦܝܫܚ ܡܢ ܐܢ تنظيمات ܕܐܝܬ ܗܘܐ. ܘܡܢ ܕܗܝ ܓܗܐ ܚܠ ܐܚܢܝ منظمة مستقلة ܠܝܬ علاقة ܓܘ ܕܓܒܐ سياسي. ܪܒܐ ܨܦܝܝ ܪܒܝ. ܝܥܢܝ ܕܝܪܢ ܐܡܪ ܪܒܝ، ܐܢܐ ܫܘܐܠܐ، ܒܘܩܪܐ ܕܝܝ، سؤال ܕܝܝ ܝܗܘܐ محايد. ܝܥܢܝ ܝܗܘܐ ܚܕ تجربة ܒܩܘܪܢܐ ܒܣ ܕܝܗ. ܡܢ ܓܒܐ ܐܚܪܢܐ، ܝܥܢܝ ܐܝܟ ܐܦ ܐܢܐ ܦܠܝܚܢ ܓܘ ܚܩܠܐ ܐܘܡܬܢܝܐ. ܐܝ ܕحقܘܟ ܝܠܗ ܡܒܩܪܬ. ܘܝܘܢ ܐܦ ܓܘ ܕܐܘܐ تجمع ܪܒܝ، ܝܘܢ ܐܢܐ مقرر، ܝܥܢܝ، تجمع، ܘܐܝܬ ܢܣܝܘܢܐ، ܝܥܢܝ ܐܝܬ ܝܕܥܬܐ معلومات ܒܣ. ܡܢ ܚܕ ܓܒܐ ܐܚܢܢ ܫܘܬܐܣܐ ܕܥܡܢ، ܪܒܝ ܥܙܝܙܐ، ܐܝܓܗ ܕܗܘܐ ܥܡܢ ܓܘ ܕܐܗܐ ܐܝܩܘܬܐ ܓܘ ܚܕܟܡܐ ܐܗܘܠܬܐ ܠܐ ܒܣܝܡ̈ܐ ܕܐܟܝ ܕܝܘܚ ܐܕܝܘܡ ܝܘܡܐ. ܐܢܐ ܫܘܬܐܣ̈ܐ ܐܢ ܗܘܝ ܥܕܬܐ، ܝܥܢܝ مؤسسات ܐܢ ܗܘܝܐ ܥܕܬܐ الكنسية، ܐܢ ܗܘܝ ܓܒ̈ܐ سياسية، ܐܢ ܗܘܝ ܡܛܟܣܝܬ̈ܐ ܕمجتمع مدني، ܪܒܐ ܐܢܢܩܝܬܐ ܝܠܗ، ܪܒܐ ضروري ܝܠܗ ܕܗܘܝ ܚܕ ܟܠܝܬܐ، ܕܗܘܝ ܚܕ ܡܡܠܠܐ، ܚܕ ܩܠܐ، ܚܕ خطاب. ܗܪ ܕܗܝ ܥܕܢܐ ܒܪܝܢܬܐ ܝܠܗ ܚܕܟܡܐ ܒܐܡܪܝ، ܪܒܐ ܕܘܙ ܝܠܗ ܐܚܟܝ ܟܠ ܚܕ ܓܘ مجال ܕܝܗ، ܠܐ ܥܒܪ ܚܕ ܓܘ مجال ܕܗܘ ܐܚܪܢܐ، ܩܕ ܠܐ ܒܪܐ تداخل ܓܘ ܕܝܗ. ܪܒܐ ܨܦܝܝ ܪܒܝ. ܦܠܛܚ ܒܣܘܕܢ ܠܚܕܟܡܐ ܐܘܦܩ̈ܐ ܒܘܫ ܪܘܝܚܐ، آفاق أوسع، ܝܥܢܝ ܐܕܝܐ تقريبا ܡܨܚ ܐܡܪܚ ܡܘܢܗܪܢ ܟܠ ܡܢܕܝ ܒܘܬ ܟܢܘܫܬܐ ܕܡܪܕܘܬܐ ܟܠܕܝܬܐ. ܐܝܟ ܕܝܕܥܬ ܪܒܝ، ܗܕܝܐ ܓܠܝܘܢܘܬܐ ܐܡܪܝ ܠܗ ܫܘܠܛܢܐ ܕܐܪܒܥܐ، السلطة الرابعة. ܝܥܢܝ ܒܬܪ القضاء والتشريع والتنفيذ. ܐܝܬܢ ܚܕ ܪܥܝܢܐ ܐܡܪ ܐܦ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، ܐܕܝܘܡ ܝܘܡܐ منظمات المجتمع المدني ܓܘ ܪܒܐ شعوب ومجتمعات ܝܠܗ ܫܘܠܛܢܐ ܕܚܡܫܐ، السلطة الخامسة، ܕܡܨܝ ܡܥܒܕܝ مؤثري. ܕܐܟܝ ܝܠܗ ܪܥܝܢܘܟ ܪܒܝ ܒܘܬ ܕܐܝܐ ܬܚܡܢܬܐ؟ ܫܩܠܚ ܠܗ ܥܠ ܫܘܝܐ ܕܐܬܪܢ ܒܪܝܟܐ ܕعراق بشكل عام، ܘܒܬܪ ܗܕܟ ܠܫܘܝܐ ܕܐܩܠܝܡܐ ܕكردستان، ܘܒܬܪ ܗܕܟ ܥܠ ܫܘܝܐ مستوى ܕشعب ܕܝܢ ܟܣܘܪܝܐ ܝܥܢܝ. ܡܨܝܐ ܝܢܐ ܐܢܝ ܡܛܟܣܝܬ̈ܐ ܕܥܒܕܝ ܗܘ ܫܘܠܐ ܕܡܨܝ ܡܛܝ ܠܕܪܓܐ ܕܫܘܠܛܢܐ ܕܚܡܫܐ، يأثرون؟ ܪܒܝ ܚܙܝ ܐܡܪܢܘܟ ܐܚܢܝ بالنسبة ܠܐܢ، ܝܥܢܝ تجربة، ܐܝ تجربة ܕܐܗܐ ܟܦܣܐ، ܐܢ حكومة الاتحادية ܝܠܗ ܒܒܓܕܕ ܐܘ حكومة إقليم ܕكردستان ܝܠܗ، تجارب ܚܕܬܐ ܝܠܗ. ܠܐ ܝܠܗ 203 ܫܢ̈ܐ ܥܝܫܢ ܦܝܠܗ ܓܘ ܕتجارب. ܝܥܢܝ ܒܬܪ ܕܚܠܨ ܛܟܣܐ ܕܝܟܬܬܘܪܝܐ ܘܡܫܘܪܐ ܠܗ حياة سياسية ܚܕܬܐ؟ ܐܢܐ ܕܟܚܟܢ ܚܪܡܐ ܕܙܠ نظام ܕ 2003. 2003 دكتاتوري السابق. ܐܝܓܗ، ܝܥܢܝ ܕܘܙ ܝܠܗ، ܐܝܓܗ ܢܦܠܢ ܗܡ مشاكل ܪܒܐ ܒܝܢ ܓܒܐ سياسي. ܐܢ ܕܒܓܕܕ، ܐܢ ܚܙܐ ܠܘܟ، ܐܢ مشاكل ܕܒܪܐ ܠܗ، ܐܢ عصقوات ܕܒܪܐ ܠܗ، ܐܢ مجازر ܕܒܪܐ ܠܗ، ܐܢ حروب ونزاعات ܒܪܐ ܠܗ، حل استقرار ܒܪܐ ܠܗ. ومع هذا ܐܚܢܝ ܒܐܘܟ ܠܐ ܒܐܘܟ، ܨܝܘܐ ܕܡܘܣܐ ܠܐ ܝܠܗ ܒܐܝܕܢ ܡܚܘܚ ܠܐܪܥܐ ܘܐܡܪܚ ܐܝ ܡܢܕܝ ܒܬ ܒܪܐ. ܐܟܐ بعد ܟܐ ܒܝܠܢ ܐܚܢܝ حل ܢܦܠܘܚ ܠܝܬ خط مستقيم. ܐܝܬܢ تدخلات، ܐܝܬܢ مشاكل. ܝܥܢܝ ܡܐ ܕܐܡܪܢܘܟ ܐܚܢܝ ܕܐ ܣܘܪܝܝܐ، ܕܘܙ ܝܠܗ ܐܚܢܝ ܩܪܘܚ بإعلام، ܐܘ ܩܪܘܚ ܓܘ الصحافة، ܐܘ ܚܙܘܚ لقاءات، كأنما ܐܚܢܝ ܕܡܛܝܘܚ القمة. ܠܐ. ܐܚܢܝ بعد بداية ܝܘܚ. ܓܒܝܠܐ ܡܢܕܝܢ̈ܐ ܐܚܪܢܐ ܟܐ ܒܝܠܢ. ܐܚܢܝ ܟܣܘܪܝܝܐ عموما، ܐܢ ܗܘܚ ܡܛܝ ܠܟܠ حقوقن، ܠܟܠ ܡܐ ܕܐܚܢܝ تمني ܟܐ ܥܒܕܚ ܠܗ، ܐܝ ܡܢܝܢܐ ܪܒܐ ܡܢ ܒܢܝ̈ ܥܡܢ وخاصة ܓܘܢܩ̈ܐ ܘܚܡܬ̈ܐ ܕܝܢ، ܠܐ ܟܐ ܦܠܛܝ ܗܘܘ ܬܐ ܒܪܝܐ، ܠܐ ܟܐ ܫܒܩܝ ܗܘܘ ܠܗ ܐܬܪܐ. ܝܥܢܝ ܟܠܢ ܐܚܢܝ ܚܟܘܚ ܒسبعينات وحل ثمانينات، ܡܢܝܢܐ ܕܣܘܪܝܝܐ عموما ܓܘ ܪܒܐ ܒܘܫ ܪܒܐ. ܡܠܝܘܢ ܘܦܘܠܓܝ ܒܘܫ ܫܦܬ ܗܘܐ ܠܗ ܣܘܪܝܝܐ. ܕܐ ܐܢ ܕܚܟܝ ܟܐܡܪܝ 400,000، 300,000، ܟܠ ܚܕ، ܝܥܢܝ ܚܕ ܡܢܕܝ كبير ܡܪܒܢܢܐ ܝܠܗ بصراحة. ܝܥܢܝ ܐܚܢܝ كبيرة ܟܐ ܒܝܠܢ. كبيرة بعد ܟܐ ܒܝܠܢ ܚܘܠܡܬܘܟ ܐܠ ܕܚܕ بلد يسوده القانون، قانون حاكم ܠܟܠ ܡܢܕܝ، قانون ܗܘ حكم ܐܠ ܟܠ ܡܢܕܝ. ܠܐ ܓܘ ܕعلاقات، ܠܐ ܓܘ ܕقضايا دينية، حتى قوانينن كبيرة بعد ܟܐ ܒܝܠܗ تغيير ܥܒܕܐ. كبيرة قوانين ܐܝܬܢ ܐܚܢܝ ܟܫܥܪܚ ܓܘ ܕغبن. ܨܦܝܝ ܪܒܝ، ܝܥܢܝ ܐܢ ܚܝܘܬܐ ܗܪ ܪܚܫܐ ܝܠܗ، الحياة مستمرة في ظل ܕܐܢܝ ܐܝܟܢܝܘܬ̈ܐ، في ظل ܕܐܢܝ ظروف، في ظل الحد الممكن، المستوى الموجود. ܕܐܟܝ ܝܘܬ ܡܛܝܡܘܢܐ تقييمك ܠܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، مؤسسات المجتمع المدني، ܡܨܝܐ ܝܠܗ ܥܒܕܝ ܫܘܠܐ، ܐܢ ܥܠ ܫܘܝܐ ܕܐܬܪܐ ܟܠܗ ܕعراق، ܐܢ ܥܠ ܫܘܝܐ ܕܥܡܢ ܐܚܢܢ ܟܣܘܪ̈ܝܐ؟ ܐܢܐ ܐܟܐ ܒܚܟܘܢ، رغم ܟܠ ܕܐܢܝ معوقات. ܐܢܐ ܟܠ، ܠܐ ܒܐܡܪܢ ܩܡ ܕܚܟܢ ܐܠ ܕܒܓܕܕ، لأن ܕܪܚܘܩܐ ܝܘܢ ܡܢܗ، ܒܣ ܟܐܟܐ، ܐܢ منظمات المجتمع المدني ܝܗܒܝ ܠܗܘܢ مجال ܕܠܡܐ أساس ܡܘܬܒܐ ܝܠܗܝ، ܦܝܐ ܒܟܠ ܡܢܕܝ ܥܒܕܝ. ܒܣ ܐܝܡܢ ܕܒܪܐ تدخلات ܓܘ ܕܫܘܠܐ ܠܗܘܢ، ܐܢܐ ܚܘܫܒܘܢܝ ܗܝ ܓܗܐ ܠܐ ܟܐ ܗܘܐ ܒܘ ܟܐ ܫܘܠܐ ܥܒܕܝ، ܝܥܢܝ ܐܚܢܢ ܐܝܬܢ ܐܟܐ على سبيل المثال، منظمة مجتمع مدني تهتم ܓܘ ܕأراضي ܒܥܢܟܒܐ. منظمة، جمعية ܡܪ ܥܘܕܐ الزراعية. ܐܝܐ ܝܠܗ تخصصية ܪܒܐ. تخصصية، ܐܦܢ ܝܠܗ مجتمع مدني، ܗܡ مجتمع مدني، ܝܥܢܝ ܥܒܕܬܐ تنفيذية، ܐܝ، تنفيذية ܝܠܗ. المفروض ܐܝܢ ܗܘܝܐ رقيب ܠܟܠ ܫܘܠܢ̈ܐ ܕܐܪ̈ܥܬܐ ܕܥܢܟܒܐ. ܒܣ ومع هذا ܟܦܠܚܐ، وجهد ܟܡܦܠܚܐ، محاولات ܟܥܒܕܝ، مطالبات ܟܥܒܕܝ، ܒܣ مع الأسف ܓܗܐ ܓܗܐ ܠܐ ܟܫܩܠܝ ܠܗ بنظر الاعتبار. ܐܢܝ ܐܝܬܢ، ܐܢܝ ܓܘ ܟܠ ܐܬܪܐ ܪܒܝ، ܐܚܢܢ ܓܘ ܟܠ ܫܘܦܐ، ܓܘ ܟܠ ܚܘܟܡܐ، ܓܘ ܟܠ ܐܬܪܐ، ܠܐ ܐܬܐ ܟܠ ܡܢܕܝ ܒܣܢܝܘܬܐ. ܐܢܐ ܝܥܢܝ ܡܥܢܝܐ ܕܒܘܩܪܝ ܫܘܐܠܝ ܡܐ ܝܠܗ ܪܒܝ. ܝܥܢܝ ܡܨܝܐ ܝܠܗ ܐܢܝ ܡܛܟܣܝܬ̈ܐ ܓܘ ܕܐܢܝ ܚܘܦܛ̈ܐ نشاطات ܕܝܗܝ ܥܒܕܝ ܚܕ ܡܥܒܕܢܘܬܐ على ܪܥܝܢܐ ܓܘܢܝܐ، تأثير على الرأي العام، ܓܘ مجال معين، ܓܘ ܚܕ قضية معينة ܒܪܐ ܠܗ، ܚܕ واقع معين. ܡܨܝܐ ܝܠܗ، ܝܥܢܝ ܡܨܝܐ ܝܠܗ ܥܒܕܝ توعية، ܡܨܝܐ ܝܠܗ ܥܒܕܝ تأثير الرأي العام ومن ثم التأثير على الرأي الحكومي أو القرار الرسمي؟ ܐܢܐ ܡܢܘܟ ܝܘܢ، ܐܢܝ منظمات المجتمع المدني، ܐܢ ܠܐ ܗܘܐ تدخلات ܓܘ ܕܫܘܠܠܗ من خارج هيئة الإدارية وهيئة العامة، ܐܝ ܒܟܠ ܡܢܕܝ ܥܒܕܝ، ܐܢ ܐܝ موحدين ܟܠܗ ܒܚܕܕܐ. ܨܦܝܝ ܪܒܝ، ܐܘܐ ܝܠܗ ܚܕ مقياس على ܚܕ ظرف معين في مكان معين. ܐܢܐ ܡܚܟܘܝܢ بالمطلق، بشكل عام. ܚܫܒܬ ܐܘܐ مفهوم، ܐܝܐ ܬܚܡܢܬܐ ܕأنه ܡܨܝܢܬܐ ܝܠܗ، من الممكن أنه منظمات مجتمع مدني ܗܘܝ سلطة خامسة ܓܘ ܟܠ ܐܬܪܐ ܕܐܟܝ ܕܝܠܗ الصحافة سلطة رابعة، ممكن يتحقق، ܝܥܢܝ ܐܦ ܓܒܢ؟ يمكن يتحقق. حتى ܓܘ ܕبلدنا، ܒܣ ܟܒܝܠܢ بعد ܠܐ. ܐܢܝ نقاط ܕܟܡ ܐܡܪܬܘ ܝܘܚ بحاجة لعدم تدخل. ܐܝ، نعم. ܡܨܝ منفذي ܡܢܕܝ ܕܟܒܝ، ܗܘܐ ܠܗܘܢ إمكانيات بشرية ومادية، تعديل ܓܘ ܕقانون، ܓܘ كبير ܒܣ تعديل ܓܘ القوانين. ܪܒܐ ܨܦܝܝ. ܚܕ ܓܝܓ ܠܗ ܚܕ مجال ܐܚܪܢܐ ܪܒܐ ܐܢܢܩܝܐ ܝܠܗ ܪܒܝ، ܝܥܢܝ ܐܚܢܝ ܩܕܡ ܕܚܬܡܚ ܐܝܐ ܚܠܩܬܐ، ܐܢܢܩܝܬܐ ܝܠܗ، من المهم ܚܟܘܚ ܓܘܗ، ܗܘ ܕܝܠܗ مجال ܕܥܠܝܡ̈ܐ، شباب. نعم. ܝܥܢܝ ܕܐܟܝ ܒܚܙܝܐ ܝܘܬ ܪܒܝ ܐܕܝܘܡ ܝܘܡܐ ܝܨܝܦܘܬܐ، اهتمامات ܕܥܠܝܡ̈ܐ ܕܝܢܝ ܓܘܢܐܝܬ؟ ܐܪܐ، هل ܐܝܬܢ ܪܒܐ ܡܫܛܚܐ ܐܘ ܐܪܐ، أجواء، اهتمامات أدبية وثقافية ܕܐܟܝ ܕܝܗܘܐ ܒܙܒܢܐ ܕܝܘܚ ܗܘܐ ܐܚܢܢ ܥܠܝܡ̈ܐ ܡܝܩܪܘܬܘܟ، 50، 60، 70 ܘܠ 80، ܝܢ بحيث ܡܨܝ ܗܘܝ خير خلف لخير سلف ܓܘ ܕܐܢܝ مسائل أدبية ثقافية، ܝܢ ܐܕܝܘܡ اهتمامات ܫܘܚܠܦ ܠܗܘܢ، تغيرت، ܠܦܘܬ حسب تطورات العصر ومتطلبات ܕܝܕܗ؟ بالنسبة لأي زمن، أي وقت ܕܐܚܢܢ ܕܐܕܝܐ ܥܝܫܘܚ، شباب ܕܝܢ بحاجة ܝܠܗ كبيرة للتوعية، لأن شباب بصراحة تغيير ܒܪܐ ܠܗ ܒܓܘܗ. ܠܐ ܝܠܗ شباب ܕأيام زمان، سبعينات وستينات. شباب ܕܐ، أبسط ما يكون، خلي نكون واقعيين. 10 ܫܢ̈ܐ طلبة ܕܝܢ شباب ܝܠܗ ܟܠܗ. مقتبل عمر ܕܡܛܝ، ܐܝܬ طموح، ܐܝܬ نظرة ܛܠܐ المستقبل. 10 ܫܢ̈ܐ ܟܠ شاب تخرج ܓܘ ܕܠܐ ܚܙܐ ܠܗ ܫܘܠܐ. ܠܐ تعيين ܠܐ ܦܐܫ ܓܘ ܕܐܝ ܡܢܕܝ ܕܐܘܢ تخصص ܩܪܝܐ ܝܠܗ ܒܓܘܗ. ܝܥܢܝ ما توقع ܟܘܕ ܡܢ ܕܐܝ شاب. ܚܕ ܫܢܬܐ ܬܪܝ ܬܠܬܐ تحمل ܒܥܒܕ، ܒܚܪܬܐ ܒܡܦܟܪ، ܐܝܡܢ ܫܩܠ ܫܢܛܐ ܘܪܚܩ ܡܢ ܡܬܐ. مشاكل شباب كبيرة ܝܠܗ. خاصة ܒܐܝ زمن ܐܚ ܒܐܝ عصر ܐܚ ܕܐ ܐܝܬܢ ܪܒܝ، ܐܝܬܢ ܥܣܩܘܬܐ ومشاكل. ܐܝܢܐ ܐܢܐ ܒܥܝܢ ܟܪܢ ܓܒܐ ܕاهتمامات ܕܝܗ. ܝܥܢܝ ܕܝܗ ܢܦܩ ܠܗ، ܚܠܨ ܠܗ ܡܢ ܟܠܝܬܐ ܝܢ ܒܝܬ ܨܘܒܐ، ܠܝܬܢ ܕܘܟܬܐ ܕܦܘܠܚܢܐ ܪܒܐ ܕܘܙ ܐܝܬ. ܐܝܢܐ اهتمامات ܐܚܪܢܐ ܕܝܗ ܐܪܢܝܝܐ، فكرية. ܝܠܗܘܢ، ܝܥܢܝ، ܡܨܝܢ̈ܐ إنه ܗܘܝ ܝܪ̈ܘܬܐ، ورثة ܕܐܘܐ ܥܘܡܩܐ ܡܪܕܘܬܢܝܐ ܕܐܝܬܠܢ ܐܚܢܢ، ܐܘܐ ܥܘܡܩܐ ܣܦܪܝܐ، ܐܘܐ ܥܘܡܩܐ ܬܫܥܝܬܢܝܐ ܟܚܕ ܥܡܐ ܡܝܪܘܐ ܪܘܚ ܫܘܪܝܐ ܐܚܢܢ ܝܘܚ ܐܢܫ̈ܐ ܕܡܕܝܢܝܘܬܐ، حضارة ܪܒܐ عريقة. ܡܢ ܓܒܐ ܐܪܢܝܝܐ، فكري، ثقافي، أدبي. ܝܢ ܐܕܝܘܡ ܝܠܗ اهتمامات ܕܝܗ تتركز ܒܙܘܕܐ ܠܕܐܢܝ تطور تكنولوجي ܘܕܐܢܝ اهتمامات ܕܐܘܐ ܙܒܢܐ ܕܐܕܝܘܡ؟ ܝܥܢܝ، بغض النظر ܐܝ تطور تكنولوجي ܒܪܝܐ ܝܠܗ. انترنت ܘموبايل ܘسوشيال ميديا. سوشيال ميديا. ܒܣ ܐܚܢܝ ܗܠܘ ܡܢܢܘܟ ܚܕ ܡܢܝܢܐ ܪܒܐ ܡܢ ܕܐܢܝ عظمة ܕܐܚܢܝ ܐܝܬ ܗܘܐ ܠܢ ܒخمسينات وأربعينات وبستينات ܓܘ ܕعراق. ܕܐ ܡܘܪܝ ܬܠܬܐ ܐܪܒܥܐ ܓܘܢܩ̈ܐ ܗܘܐ ܠܗܘܢ ܐܝ خبرة، ܐܘ ܐܢ ܦܠܛܐ ܚܫܒܢ ܒܒܘܩܢ ܡܢܕܝ. ܠܝܬ. ܠܝܬ. شبابنا محرومين ܝܠܗ، ܥܠܬܐ، محروم. أسباب ܝܠܗ ܐܬܝܐ ذاتية ܝܢ موضوعية، ܝܥܢܝ ܡܢ ܓܘܢ ܝܠܗ ܝܢ ܡܢ ܒܪܝܐ؟ ܓܘܝܐ ܒܪܝܐ. الوضع السياسي ܓܘ ܕبلد، ܐܢ ܠܐ ܒܪܐ باستقرار من كل النواحي، ܐܚܢܝ ܐܝ وضع ܠܐܘܓܢ ܒܗܘܐ. ܕܐܟܝ ܕܐܡܝܪܝ شباب حاجة ܝܠܗ، شباب ܐܝܬ طموح كبيرة. بلد ܠشاب ܣܡܝܚܬܐ ܝܠܗ. تطور ܕمجتمع ܠشاب ܣܡܝܚܐ ܝܠܗ. ܟܠ ܐܝ شاب ܗܘ ܒܓܢܗ معاناة ܕܟܐ ܥܒܕ. زين ܡܐ تطور ܒܪܐ ܒܗ. ܪܒܝ ܡܕܢ، إذن ܐܢ ܐܝܟܢܘܬܐ ظروف ܗܘܝ ܛܒ̈ܐ، ܐܢ ܣܒܒ̈ܐ ܗܘܝ ܡܬܘܦܪܐ، ܥܠܝܡ̈ܐ ܕܝܢܐ ܐܕܝܘܡ ܝܘܡܐ ܡܨܝ ܥܒܕܝ ܫܘܠܐ. ܪܒܐ ܨܦܝܝ ܪܒܝ، ܩܕܡ ܕܚܬܡܚ ܐܚܢܢ ܛܝܚ دقيقة ܩܠܝܠܐ ܦܝܫܐ ܡܢ ܕܐܝܐ ܚܠܩܬܐ. ܒܟܪܝܘܬܐ ܐܢ ܐܝܬ ܓܘ ܪܥܝܢܐ ܕܡܝܩܪܘܬܘܟ ܗܕܝܐ في تصورات جنابك ܐܢ ܐܝܬܠܘܟܘܢ ܚܕܟܡܐ ܚܘܟܡܐ، خطط، أفكار، ܬܪܡܝܬܐ، مشاريع مستقبلية ܟܟܢܘܫܬܐ ܕܡܪܕܘܬܐ ܟܠܕܝܬܐ خلال المدى القريب ܕܥܬܝܕ ܕܝܠܗ ܒܐܬܝܐ؟ تصورات، أفكار، مقترحات، مشاريع. والله، ما ܐܡܪܢ بالنسبة لجمعية الثقافة الكلدانية بحاجة لإعادة النظر ܓܘ ܕܦܠܚܐ. بحاجة إلى اهتمام ܓܘ ܕشباب. شباب ܡܬܚ ܠܗܘܢ ܝܥܠܝ ܓܘ ܕجمعية، اهتمام ܥܒܕܝ ܓܘ ثقافة، ܓܘ ܕأدب، لأن أمور فنية، ثقافية، أدبية، ܟܠܗ ܒܝܕ الشباب ܝܠܗ، نواة ܝܠܗ ܬܐ ܐܢܝ ܡܢܕܝܢ̈ܐ. ܡܢ ܕܘܓܢ ܐܢܐ ܟܡܢ حلة، وضع ܕبلد اقتصاديا بالدرجة الأولى، واجتماعيا بالدرجة الثانية، وصحيا بالدرجة الثالثة، وسياسيا بالدرجة الرابعة. ܠܐ ܒܪܐ ܒܗ ܫܠܝܘܬܐ، استقرار. استقرار، من الصعب ܝܠܗ ܫܘܠܐ ܦܣܥ ܬܐ ܩܕܡܐ بصورة صحيحة. ܚܝܠܬܐ ܝܠܗ. ܣܒܪܢ ܝܠܗ ܒܟܠ ܥܕܢܐ أنه ܬܗܘܐ ܚܕ ܡܢܕܝ ܛܒܐ. ܪܒܝ ܡܝܩܪܐ، ܗܘܝܬ ܒܣܝܡܐ ܪܒܐ. ܚܠܩܬܐ ܦܪܩܐ ܝܠܗ. ܐܝܬܠܢ ܐܝܩܪܐ ܕܗܘܐ ܠܘܟ ܥܡܢ ܐܝܟ ܡܡܬܠܢܐ ܕܡܕܒܪܢܘܬܐ ܕܟܢܘܫܬܐ ܕܡܪܕܘܬܐ ܟܠܕܝܬܐ. ܐܢ ܡܚܘܒܐ ܝܘܬ ܐܡܪܬ ܚܕ ܡܡܠܠܐ ܐܚܪܝܐ، ܚܕ كلمة ܐܚܪܝܬܐ ܩܕܡ ܕܚܬܡܚ. ܫܟܪܢܘܟ بالذات ܐܝܬ، ܐܚܘܢܐ ܫܠܝܡܘܢ، ܟܠ ܦܠܚ̈ܐ ܕܩܠܐ ܣܘܪܝܝܐ، وتمنياتنا استمرارية ܓܘ ܕܥܡܠܘܟܘܢ، ܡܥܠܘܝܐ ܕܩܠܢ ܐܚܢܝ ܒܢܝ̈ ܥܡܢ، ܘܟܒܝܪܐ ܗܘܝܬܘܢ ܒܣܝܡܐ. ܐܦ ܡܝܩܪܘܬܘܟ ܗܘܝܬ ܒܣܝܡܐ، ܣܒܪܐ ܝܘܢ ܕܡܘܢܗܪܢ ܟܠ ܡܢܕܝ ܕܝܗܘܐ ܣܢܝܩܐ ܒܘܬ ܟܢܘܫܬܐ ܕܡܪܕܘܬܐ ܟܠܕܝܬܐ. ܣܒܪܢ ܝܠܗ ܐܡܝܢܘܬܐ ܕܦܘܠܚܢܘܟܘܢ ܘܚܘܦܛܐ ܕܝܘܟܘܢ ܘܬܗܘܝ ܡܢܬܝܢ̈ܐ ܝܘܡܐ ܩܐ ܝܘܡܐ. ܚܕܐ ܓܗܐ ܐܚܪܬܐ ܗܘܝܬܘܢ ܒܣܝܡܐ. ܒܣܝܡܐ ܪܒܝ ܡܝܩܪܐ. ܚܙܝܢ̈ܐ ܡܝܩܪ̈ܐ، ܛܝܚ ܠܚܬܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ. ܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.